ଜୁହାର ମୋର୍ ଦେଶିଆ ମାଟିକେ, ମା ଡଙ୍ଗର ଦେଇକେ, ମା ଠାକୁରାନୀକେ। ଆଜି ଆର୍ ଗୋଟେ କାମେ 2 ନମ୍ବର ଅଧ୍ୟାୟ ଠାନେ ଆସଲୁ ଆର୍ ପହଞ୍ଚିଲୁ। ପ୍ରଥମ ଅଧ୍ୟାୟ ସବୁ ଲୋକକେ ବଢ଼ିଆ ଲାଗିଲା ଆର୍ ସବୁ ଲୋକ୍ ନିଜର ମତାମତ ମାନେ କେଣ୍ଡି ଲେଖା ଦେଲା। ତେବେ ଆଜି ହାଇ ଦିନର ଠାନୁ ଆର୍ କେଣ୍ଡି ବଢ଼ିଆ ବନେଇବା ଲାଗି ଚେଷ୍ଟା କଲୁନି। ଆରେ ଆଜିର୍ ନୂଆ ଟପିକ୍, ନୂଆ ବିଷୟ ଗୋଟେ ରଖଲୁନି, ଦେଶିଆ ଭାଷାର ସୃଷ୍ଟି। ଦେଶିଆ ଭାଷାର ସୃଷ୍ଟି କେନ୍ତା କରି ହେଇଥିଲା। ଆମେ ସବୁ କୋରାପୁଟିଆ ଲୋକ୍ ହେଉଛେ, ଦେଶିଆ ଲୋକ୍। ତ ଇ ଦେଶିଆ ଭାଷାର ସୃଷ୍ଟି କେନ୍ତା କରି ହେଇଥିଲା, ଆମେ ଆଜି ପତକ ନାଇଁ ଜାନଲା। ତେବେ ଆଜି ଦେଶିଆ ଭାଷାର ସୃଷ୍ଟିର କଥାକେ ଆମର୍ ଲଗେ, ଆମର୍ ଦେଶିଆ ଲୋକର୍ ଲଗେ ଖେଟାଇବା ଲାଗି ଆମର୍ ସାଙ୍ଗେ ଆଛେ। ତାକର୍ ଲଗେ ତ ସେ ସମୁଦ୍ର ହେଲେ ମୁଇଁ ଗୋଟେ ଶଙ୍ଖ ଭିତରେ ଗୋଟେ ଶଙ୍ଖ ପାନି, ଏନ୍ତି ଲୋକର୍ ସାଙ୍ଗେ ମୁଇଁ କାଏଟା କଥାବାର୍ତ୍ତା ହେବା ଡର ଲାଗ୍ସି, ତାକର୍ ସାମ୍ନା ଠାନେ ବସବା ଲାଗି ମତେ ଡର ଲାଗ୍ସି। ଆଜି ଏନ୍ତି ଗୋଟେ ଲୋକ ଆମର୍ ସାଙ୍ଗେ ଆଛେ ଅତିଥି କରି, ଶ୍ରୀଯୁକ୍ତ ଗୋପବନ୍ଧୁ ବିଷୋୟୀ। ଅବିଭକ୍ତ କୋରାପୁଟ ଜିଲ୍ଲା ଠାନେ ଇ ନାଁକେ ଯେତେ ଶିକ୍ଷିତ ଲୋକ ଆଛନ୍, ସବୁ ଲୋକ ଜାନଲେ ଆଛନ୍। ଆଜି ତାକର୍ ସଙ୍ଗେ ଆମେ ଆମର ଦେଶିଆ ଦର୍ପଣ ଠାନେ ଦେଶିଆ ଭାଷାର ସୃଷ୍ଟିର କଥାକେ ନେଇକରି ଆଲୋଚନା କରବୁ। ତ ସ୍ୱାଗତ କରୁ ଆମର ଦେଶିଆ ଦର୍ପଣ ଲଗେ ଶ୍ରୀଯୁକ୍ତ ଗୋପବନ୍ଧୁ ବିଷୋୟୀ ଆଜ୍ଞାକେ। ଆଜ୍ଞା ଜୁହାର, ଆରେ କେନ୍ତା ଅଛସ୍? ହଁ, ନିକ ଅଛେ, ନିକ ଅଛେ, ନିକ ଅଛେ। ନିକ। ତ ଆଜି ଆମର ଯେନ୍ ଆଲୋଚନା କରବୁ ଦେଶିଆ ଭାଷାର ସୃଷ୍ଟି। ତ ଦେଶିଆ ଭାଷା କେନ୍ତା କରି ସୃଷ୍ଟି ହେଇଥିଲା? ଆମେ ତ ସବୁ ଲୋକ ଦେଶିଆ ଭାଷା କହିବୁ ଆଛେ, ହେଲେ ପୁନି ଆମର ଭାଷା କେନ୍ତା କରି ସୃଷ୍ଟି ହେଇଥିଲା, ଆଜି ପତେ କୋନ ଗବେଷଣା କରବାର ଲୋକ କି ଆମର ଦେଶିଆ ଲୋକଙ୍କୁ କହିକେ ନାଇଁ ପାରବା। ତେବେ ଆଜି ଆମେ ତମର ଲୋକଙ୍କୁ ଇ ଦେଶିଆ ଭାଷାର ସୃଷ୍ଟି କଥା ଶୁଣବା ଲାଗି ଚାହିଁବୁ ଆଛେ। ଦେଶିଆ ଭାଷା ସୃଷ୍ଟି କେନ୍ତା ହେଲା ତ କିଏ କହି ନାଇଁ ପାରେ। ମାତ୍ର ଏତେ ତ ଗବେଷଣା କଲେ ତ ଭୁବନେଶ୍ୱର ତାର ଅଛି ଦେଶିଆ ଭାଷା ପ୍ରତିଷ୍ଠାନ, ସେଠି ସବୁ ଆଲୋଚନା କରି ଅଛନ୍, ବହି ପତ୍ର ଲେଖିଲେ ତ ସବୁ ଯାକ। ଖଗେଶ୍ୱର ମହାପାତ୍ର ବୋଲି ସେଠି ଗୋଟେ ଲୋକ ଅଛେ, ସେ ପୁଣି ଗବେଷଣା କରିଛି, ସେ ଦକ୍ଷିଣ ଓଡ଼ିଶା ସାହିତ୍ୟ ବୋଲିକିରି ବାହାରିଲାଣି ସବୁ ଯାକ। ତମେମାନେ ଚେଷ୍ଟା କଲେ ସେଗୁଡ଼ାକ ପଢ଼ିପାରବ ସବୁ ଯାକ। ଇ ଦେଶିଆ ଭାଷା ଏକଦମ ମୂଳ ଭାଷା। ଇ ଭାଷା ଠାନେ କୌଣସି ମିଶା ନାଇଁ କି ରାମି ନାଇଁ। ଇ ଭାଷା ଠାନୁ ଅନ୍ୟ ଭାଷା ଠାନେ ଆମର ଶବ୍ଦ ଯାକ ଗଲାଛେ ସିନା, ଦେଶିଆ ଭାଷା ଠାନେ କୋନ ଭାଷା ନାଇଁ ମିଶଲା। ଏ ଯୋଉ ଦେଶିଆ ଭାଷା, ଏଇଟା ଆମର ଯୋଉ ଉଡ୍ର, ତ୍ରିକଳିଙ୍ଗର ଉଡ୍ର ଦେଶ ଆମେ, ସେଇ ଉଡ୍ର ଦେଶରେ ଆମେ ଓଡ଼ିଆ ଲୋକ ସବୁ ଓଡ଼ିଆ ଠାନୁ, ଦେଶିଆ ଠାନୁ ଓଡ଼ିଆ ହେଲା, ଓଡ଼ିଆ ହେଲା ସବୁ ଯାକ। ଆମର ଏଇ ଯୋଉ ଦେଶିଆ ଭାଷା, ଏଇଟା ପୁରା ନିଚ୍ଛକ ନିର୍ମଳ, ଏତେ ମିଶା କିଛି ନାହିଁ। ଏଟା ଏଇ ଭାଷା ଠାନୁ ପାଲି ଭାଷା ଆର୍ ଏଇ ଭାଷା ଗୋଟେ। ଅଶୋକର ଯେନ୍ ଶିଳାଲିପି ଅଛେ, ପକଣା ଠାନେ ଲେଖଲାଟା, ସେ ଭାଷା ଆର୍ ଆମର ଦେଶିଆ ଭାଷା ମିଶି ଯାଇସି ଗୋଟେ କେଗା। ଆର୍ ଚର୍ଯା ଗୀତ ବୋଲି ଯେନ୍ଟା ଅଛେ ପୁରୁଣାଟା, ସେ ଗୀତ ପୁନି, ସେଥି ପୁନି ଦେଶିଆ ଭାଷା ଏକା ସବୁ ଜାଗା ଅଛେ ଅଧା ଅଧି। ତାପରେ ସାରଳା ମହାଭାରତ, ସାରଳା ଦାସ ଯେନ୍ ମହାଭାରତ ଲେଖଲା ସେ, ସେଥି ପୁନି ଅଧା ଅଧି ସବୁ ଜାଗା ଦେଶିଆ ଭାଷା ଏକା। ଦେଶିଆ ଭାଷା ଏକଦମ ମୂଳ, ଏକଦମ ନିର୍ମଳ ହେଇକିରି ଅଛେ। ଇ ଦେଶିଆ ଭାଷା ଠାନୁ ଅନ୍ୟ ଭାଷା ଠାନେ ସବୁ ଜାଗା ଆମର ସବୁ ଜାଗା ଗଲାଛେ। ଏବେ ପାନି, ପାନି ବୋଲିକିରି ଏଇଟା ଖାଣ୍ଟି ଦେଶିଆ ଭାଷା ଆମର। ଆମେ ପାଣି ବୋଲିକି ଏବେ ନାଇଁ କହେବାର୍ ଦେଶିଆ ଲୋକ, ପାନି ଏକା ବୋଲୁ। ଆମେ ଥୁକ୍ ଏକା ବୋଲୁ, ଛେପ ବୋଲିକିରି ନାଇଁ କହୁ। ଇ ଥୁକ୍, ପାନି, ବାଦଲି, ଏନ୍ତିଟା ମାନେ ସବୁ ଜାଗା ଆମର ଠାନୁ ହିନ୍ଦୀ ଭାଷା ଠାନେ ଡେଁଲା ସବୁ ଜାଗା। ମାତ୍ର ଆମର ଭାଷା, ଆମର ଠାନୁ କଣ ହିନ୍ଦୀ ଭାଷା କି କଣଟା ନାଇଁ ଆସେ। ଆମର ଗୋଟେ ଡମ୍ ଭାଷା ପୁଣି ହେଲା ଆମର ଜିଲ୍ଲା ଠାନେ, ଆମର ଇ ଭିତରେ। ଏ ଡମ୍ ମାନେ ସବୁ ଯାକ ଖ୍ରୀଷ୍ଟିଆନ ହେଇଗଲେ, ଖ୍ରୀଷ୍ଟିଆନ ହେଇଗଲା ଉତ୍ତାରେ ସେ ଡମ୍ ଭାଷା ଲୋପ ହେଇଗଲା। ନହେଲେ ସେଟା ମଧ୍ୟ ଗୋଟେ ବଢ଼ିଆ ଭାଷା ଗୋଟେ ହେଲା ଆମର ଡମ୍ ଭାଷା। ବହୁତ ଲୋକ ଡମ୍ ଦେଶରେ ହେଲା ଏଇଠି। ଯେତେକି ଅନ୍ଦିନିଆ ଡମ୍ ଆର୍ ଓଡ଼ିଆ ଡମ୍ ଦୁଇ ରକମର ଅଛି ଲାଗି। ଓଡ଼ିଆ ଡମ୍ ମାନେ ସବୁ ଗଞ୍ଜାମ ଦେଶରୁ ଆସବାଟା ମାନେ, ଆର୍ ଅନ୍ଦିନିଆ ଡମ୍ ମାନେ ଆମର ନିଜର ଇ ଜିଲ୍ଲାର ଲୋକ। କୋରାପୁଟିଆ ଲୋକ। ଜୟପୁର ରାଜ୍ୟର ଲୋକ, ଜୟପୁର। ଜୟପୁର ତ ନନ୍ଦପୁର ରଜା, ତାର ତଲେ ଜୟପୁର ହେଲା, ଆଗରୁ ସେ ଶିଳା ବଂଶ ହେଲା, ସେଟା ତ ଅଲଗା କଥା, ଇତିହାସର କଥା। ମାତ୍ର ଏଇ ଯୋଉ ଭାଷା ଅଛି ଆମର, ଏବେ ଗୁଲଟୁ ବୋଲି ଗୋଟେ ପଦ ଅଛି। ଏଇ ଗୁଲଟୁର ପଦ ଓଡ଼ିଆ ଠାନେ ନାଇଁ। ଗୁଲଟୁ ବୋଲିବାଟା ଗୋଟେ ଆମର ଅରିଜିନାଲଟା ଅଛି। ଆମର ଅଛି ଡୁମଡା ବୋଲିବା ପଦ ଗୋଟେ, ଡୁମଡା। ଛାନି ଉପରେ କୁମୁଡ଼ା, ମୋର ମାଇଝି ଡୁମୁଡ଼ା, ଛେର ଛେର ବୋଲିକି ଗୀତ ଗାଇଥିଲେ। ସେ ଡୁମୁଡ଼ା ବୋଲା ଶବ୍ଦ, ତାର ପ୍ରତିଶବ୍ଦ ଓଡ଼ିଆ ଭାଷା ତାର ନାଇଁ। ଡୁମୁଡ଼ା ବୋଲା ଅର୍ଥ ଲଙ୍ଗଳା ନାଇଁ। ଡୁମୁଡ଼ା, ସେନ୍ତି ଆମର ଲେନ୍ଦରେନ୍ଦା, ପେଚପେଚା, ଗୁଟଗୁଟା, ଆର୍ ଏଇ ସବୁ ଯେତେ ଶବ୍ଦ ଅଛି ସବୁ ଯାକ ଭିନେ ଭିନେ ସମାନ ସମାନ ଅର୍ଥ ଲାଗ୍ସି, ମାତ୍ର ତାର ଭିନେ ଭିନେ ସବୁ ଅର୍ଥ ଅଛେ। ପାଣି ଜରବଟ, ରକତ ଜରବଟ ହେଲା, ହଳଦୀ ଗୁଟଗୁଟା ହେଲା, ଏମିତି ସବୁ ଯାକ ଅଛେ, ତାର ପ୍ରୟୋଗ ଗୁଡ଼ା ଭିନେ ଭିନେ ଅଛେ ସବୁ ଯାକ। ସେଟା ଦେଶିଆ ଭାଷା ଆମର ଏକଦମ ମୂଳ ଅରିଜିନାଲ ଭାଷା। ଏଠିର ମିଶା କିଛି ନାଇଁ। ଆମର ଭାଷା ଥାନେ ଅନ୍ୟ ଭାଷା ନେଲେ ଯେ ସିନା ଆମର ଦେଶିଆ ଭାଷା ଥାନେ ଏଇଟା ଖାଣ୍ଟି ଆମର ଭାଷା। ଅଲ୍ ଇଣ୍ଡିଆ ରେଡ଼ିଓ ଥାନେ ଆଗେ ଭଦ୍ରୀ ଭାଷା ବୋଲିକିରି ଜଗଦଲପୁର ରେଡ଼ିଓ କହିଲା କି ଆମର ଇ ଅଲ୍ ଇଣ୍ଡିଆ ରେଡ଼ିଓ ଜୟପୁର ଷ୍ଟେସନ କଲେ ଭଦ୍ରୀ ଭାଷା ବୋଲେ କହିଲା। ଏଇଟା ଦେଶିଆ ଭାଷା, ଭଦ୍ରୀ ଭାଷା ନାଇଁ। ଆଦିବାସୀ ମାନଙ୍କର ସବୁ ଲୋକର ସ୍ୱତନ୍ତ୍ର ଭାଷା ଅଛି। ପରଜା ମାନଙ୍କର ପରଜା, କନ୍ଧ ମାନଙ୍କର କନ୍ଧ, ଗାଧୁଆ ମାନଙ୍କର ଗାଧୁଆ, ଆର୍ ବାକି ସାନ୍ତାଳୀ ମାନଙ୍କର ସାନ୍ତାଳ, ଅନ୍ୟ ଅନ୍ୟ ଭାଷା ମାନେ ଅଛି ସବୁ ଯାକ। ଯାର ସ୍ୱତନ୍ତ୍ର ଭାଷା ଅଛି, ସିଏ ଏକା ଆଦିବାସୀ ବୋଲିକିରି 1918 ସାଲ ଥାନୁ ମେଡ୍ରାସ ଗଭର୍ନମେଣ୍ଟ ତାକେ ହିସାବ ନେଲା ଅଛି ସବୁ ଯାକ। 1918 ସାଲନୁ ଆଦିବାସୀ ମାନେ କିଏ ବୋଲି କହିଲେ, ଯାର ସ୍ୱତନ୍ତ୍ର ଭାଷା ଅଛି, ସ୍ୱତନ୍ତ୍ର ପରବ ଅଛି, ସ୍ୱତନ୍ତ୍ର ଚାଲିଚଳନି ଅଛି, ତାକେ ଆଦିବାସୀ ବୋଲିକିରି କୁହାଯାଏସି ବୋଲି ମେଡ୍ରାସ ବ୍ରିଟିଶ ଗଭର୍ନମେଣ୍ଟ ଆଗରୁ ଠିକ୍ ନା କରିଦେଲା ଅଛି। ଆଚ୍ଛା। ସେ ତାଲିକା ଅନୁସାରେ ଆଦିବାସୀ ତାଲିକା ବାହାରଲା ସବୁ। ଏବେ ଭତ୍ରା ମାନେ ଆଦିବାସୀ ନାଇଁ ରହେଲେ କେବେ। ତାକେ 1956 ସାଲ ଥାନେ ମିଶାଲେ ସବୁ ଯାକ। ଆଚ୍ଛା। ଭତ୍ରା, ଅମନିଆ, ଭୂମିଆ, ଏଇଟା ମାନେ ତାଙ୍କର ଅଲଗା ଭାଷା ନାଇଁ। ପରଜା ମାନଙ୍କର ଯେମିତି ଅଲଗା ଭାଷା ଅଛି, ଭତ୍ରା, ଭୂମିଆ, ଅମନିଆ, ଏମିତି କେତେଟା ମାନଙ୍କର ସ୍ୱତନ୍ତ୍ର ଭାଷା, ଅଲଗା ଭାଷା ନାଇଁ। ସେମାନେ ଆଦିବାସୀ ନାଇଁ, ଯେହେତୁ ମେଡ୍ରାସ ସରକାରର ହିସାବ ଅନୁସାରେ ସେମାନେ ଆଦିବାସୀ ନାଇଁ ପାରେ ସବୁ ଯାକ। କାହିଁକି ବୋଲେ ତାଙ୍କର ସ୍ୱତନ୍ତ୍ର ଭାଷା ନାଇଁ। ଆଚ୍ଛା। ଖାଲି ସ୍ୱତନ୍ତ୍ର ଭାଷା ଯାହାର ଅଛି, ସେମାନେ କନ୍ଧ, ପରଜା, ଏଇଟା ମାନେ ସବୁ ଯାକ, ଶବର ଫବର, ଏମାନେ ସବୁ ଯାକ ଆଦିବାସୀ କହିହେବେ ସବୁ ଯାକ। ଏମାନକେ ଭତ୍ରା ତାଲିକା ଥାନେ 1956 ସାଲରୁ ମିଶାଲେ ଭୋଟ କାଜେ ବୋଲିକିରି ସିନା ସେମାନେ ଆଦିବାସୀ ନୁହେଁ। ଆଚ୍ଛା, ତ ବଢ଼ିଆ କଥା ସାଙ୍ଗଲା ସାଜା, ବଢ଼ିଆ ଲାଗଲା। ଆମର ଦେଶିଆ ଭାଷା ସବୁ ଭାଷାର ମୂଲ ଭାଷା, ଖାଣ୍ଟି ଭାଷା। ଇ ଭାଷା ଥାନୁ ଅନେକ ଗଜବ ଭାଷା ଥାନେ ଆମର ଶବ୍ଦ ମାନେ ସବୁ ଗଲା ଅଛି। ସିନା କୋନ୍ ଭାଷାର ଶବ୍ଦ ଆମର ଦେଶିଆ ଭାଷା ଲଗେ ନାଇଁ ଆସଲା, ଇଟା ସତ୍ କଥା, ଆମେ ମାନବୁ ଅଛି। ଟାମଣ୍ଡ ବୋଲବା ଶବ୍ଦ ଗୋଟେ ଅଛି, ତାର ପ୍ରତିଶବ୍ଦ ପୁଣି ନାଇଁ ମିଲେ। ଏମିତି କେତେ ଏବେ ଗୁଲଟୁ, ରେନ୍ଦରେନ୍ଦା, ଇ ସବୁ ଶବ୍ଦ ଯେତେକ ଅଛି, ଆମର ଦେଶିଆ ଭାଷାକେ ଆର୍ ଖଣ୍ଡେ ସୁନ୍ଦର କରସି ଅଛି। ହେଲେ ଅବିଭକ୍ତ ବସ୍ତର ଜିଲ୍ଲା ଆର୍ ଅବିଭକ୍ତ କୋରାପୁଟ ଜିଲ୍ଲା ଥାନେ ପାଖାପାଖି ଗୋଟେ କିଛି ନହେଲେ ପୁନି 80 ଲକ୍ଷ ଲୋକ୍ ଆମର ଦେଶିଆ ଭାଷାଥି କଥା ହେବା ଅଛି। ମାତ୍ର ଇ ଭାଷା ଉନ୍ନତି ହେକେ ନାଇଁ ପାରଛେ। ଇ ଭାଷା ଲୋକର ଲଗେ ଖେଟକେ ନାଇଁ ପାରଛେ, ସରକାର ଲଗେ ଖେଟକେ ନାଇଁ ପାରଛେ। ଆମେ ଏବେ ପୁନି ଦେଶିଆ ଦେଶିଆ ଯଦି ବେଠ ହେବୁ ବୋଲେ ଓଡ଼ିଆ କଥା ହେବୁ ଅଛି। ତ ଇ ସମସ୍ୟା କେନ୍ତା କଲେ ଦୂର ହେସି? ଇ ସମସ୍ୟା ଦୂର କେନ୍ତା କଲେ ହେସି ବୋଲେ ନିଜେ ନିଜେ ଯେତେକ ଦେଶିଆ ଲୋକ୍ ଗୋଟେ ସାଙ୍ଗେ ଏକା ସାଙ୍ଗେ ରହିଲେ ଦେଶିଆ ଭାଷା ସାଙ୍ଗେ କଥା ହେବାର ଅଛି। ଆଉ ଖଗପତି ପ୍ରଧାନୀ ରହିଲା, 35 ବର୍ଷ ଏମପି ରହିଲା, ସେ ଆମର ସାଙ୍ଗେ ଦେଶିଆ ଭାଷା ସାଙ୍ଗେ କଥା ହେବାର, ଆମର ଗାଁର ଲୋକ ସିଏ। ଯାର ସାଙ୍ଗେ ଗଲେ ଦେଶିଆ ଭାଷା ସାଙ୍ଗେ କଥା ହେଇ, ଓଡ଼ିଆ କଥା କେବେ ନାଇଁ କହେ ସେ। ଯେମିତି ପୁଣି ଯେତିକି ଲୋକ ଅଛୁ ସବୁ ଯାକ, ଯେତେ ବଡ଼ ଲୋକ ହେଲେ ମଧ୍ୟ ଆମର ଭିତରେ ଯଦି ଦେଶିଆ କଥା ହେବୁ ବୋଇଲେ ଦେଶିଆ କଥା ବଞ୍ଚି ଯାଇସି। ନହେଲେ ତ ଏବେ ଯୋଉ ପିଲାମାନେ ତ ପାଠ ସାଠ ପଢ଼ିଲେ ଏଠି ସବୁ ପ୍ରତି ଗାଁରେ 50 ବର୍ଷ ତଳେ ଗୋଟେ ଲୋକ ନାଇଁ ରହିଲେ ପାଠ ପଢ଼ବା ଲୋକ ଦେଶେ ଗାଁ ଥାନେ। କେଉଁ ଚିଠି ଗୋଟେ ଆସିଲା ବେଲେ ମାଷ୍ଟରକେ ପଢ଼ାଇ ରହିଲେ। ଏବେ ସବୁ ଗାଁ ଥାନେ ସ୍କୁଲ ହେଇଗଲା, ବାଟେ ଘାଟେ ସ୍କୁଲ ହେଇଗଲା, ସବୁ ଯାକ ହାଇସ୍କୁଲ ହେଇଗଲା, ସବୁ ପିଲାମାନେ ମାଟ୍ରିକ ପ୍ରତ୍ୟେକ ପଢ଼ବାଇଛନ୍, ଫେଲ୍ ହେଇଗଲେ ତାର ଶେଷ। ଇ ବାଟେ ହଳ ଧରି ନାଇଁ ପାରବା କି ସେ ବାଟେ ଚାକିରି କରି ନାଇଁ ପାରବା। ଆଚ୍ଛା। ଜିନ୍ ପ୍ୟାଣ୍ଟ ମାନେ ପିନ୍ଧଲେ, ଧରଲା ମୋବାଇଲ, କାନେ କୋଣ ଖସଲା, ଚାଲଲା ଏକଦମ ସବୁ ଯାକ। ଦେଶିଆ ଭାଷା ହେନ୍ତି ହେଲେ ତ ବୁଡ଼ି ଯାଇସି। ହଁ। ସବୁ ଯାକ କଥାବାର୍ତ୍ତା ଦେଶିଆ ଭାଷା ଥାନେ ହେଲେ ସି। ଏବେ କଛା ମାରବା ଲୋକ ଗୋଟେ ଲୋକ ନାଇଁ ଦିଶବା। ଦେଶିଆ ଭାଷା। ଆମର ମାଇଝି ଟୋକି ତ ତାଙ୍କର ଆଡ଼କି ଗତି, ବାଣ୍ଟି ଖୋସା ଲୋପ ହେଇଗଲା। ବାଣ୍ଟି ପିକା ଲୋପ ହେଇଗଲା। ଇ ଯେତେକ ସବୁ ଯାକ ଲୋପ ହେଇଗଲା ସବୁ ଯାକ। ଏଇଟା କାଇ କହିବ, ସବୁ ଯାକ ଢେଙ୍କି ଆମର ଲୋପ ହେଇଗଲା। ଢେଙ୍କି ଥାନେ ଆମର ଯେତେକ ଲୋକ୍ ରାଣ୍ଡି ଦୁଖୀ ସବୁ ଯାକ ଜିଇନା କରିଥିଲେ, ସବୁ ଯାକ ଲୋପ ହେଇଗଲା ସବୁ ଯାକ। ସେଟା ଲାଗି ଯେଉଁମାନେ ଦେଶିଆ କଥା ବଞ୍ଚେଇ ବୋଲି କହୁଛନ୍, ସବୁ ଦେଶିଆ ଭାଷା ଥାନେ କଥା ହେଲେ ହେସି। ଘରେ ଘରେ ପୁଣି ଦେଶିଆ ଭାଷା କହିବାର ଅଛେ, ବାହାରେ ଯଦି ଦେଶିଆ ଲୋକ୍ ସଙ୍ଗେ ମିଶିଲେ ଦେଶିଆ ଭାଷା କହିବାର ଅଛେ। ଦେଶିଆ ଭାଷା ଥାନେ ତ ଅକ୍ଷର ନାଇଁ, ଲିପି ନାଇଁ କି ଭାଷା ନାଇଁ, ଲିପି ନାଇଁ। ଏବେ ଦେଶିଆ ଲୋକମାନେ, ବିଶେଷ କରି ଭତରା ଲୋକମାନେ ଭାତକେ ବାତ ବୋଲବେ, ଖାଇଲା ବୋଇଲେ କାଇଲା ବୋଲବେ, ପକନା ବୋଇଲେ, ପଥର ବୋଇଲେ ପତର ବୋଲବେ। ତାଙ୍କର ଉଚ୍ଚାରଣ ଲଚକି ଯାଇସି ସେ ଭାଷା। ତାକୁ ଧରିକରି ଯଦି ଆମେ ଲେଖିଦେବୁ ଓଡ଼ିଆ ଥାନେ, ଭାତ ଖାଇଲି ବୋଇଲେ ତ ନାଇଁ ହେ, ଭାତ ଖାଇଲି ବୋଇଲେ ତ ନାଇଁ ହେ। ସେଟା ଲାଗି ଲେଖାଟା ତ ଓଡ଼ିଆ ଥାନେ ଏକା ଲେଖବାର ଅଛେ, ମାତ୍ର ତାଙ୍କ ମାନକେ ପୁଣି ଶିଖାଇବାର ଅଛେ ଯେ ଷଷ୍ଠ ଉଚ୍ଚାରଣ କର ବୋଲିକିରି। ଭାତକେ ଭାତ, ପକନାକେ ପକନା, ପଥରକେ ପତର, ଫେରି ସବୁ ଶିଖାଇଲେ ଯାଇକିରି ହେସି ସବୁ ଯାକ। ନହେଲେ ତାଙ୍କର ଉଚ୍ଚାରଣକେ ଆଗରୁ ଶିଖାଇବାର ଅଛେ। ଉଚ୍ଚାରଣ କେନ୍ତା ଶୁଦ୍ଧ ହେସି ବୋଇଲେ ସେ ଟୋକି ମାନକେ ପାଠ ପଢ଼ାଇବାର ଅଛେ। ଆଚ୍ଛା। ଟୋକି ମାନକେ ପାଠ ପଢ଼ାଇଲେ ସେମାନଙ୍କର ଉଚ୍ଚାରଣ ଶୁଦ୍ଧ ହେଲେ ପିଲାମାନକେ ଶୁଦ୍ଧ ଉଚ୍ଚାରଣ କରି ଶିଖାଇବେ ସବୁ ଯାକ। ମୋର ଆରି ଗୋଟେ ପ୍ରଶ୍ନ ରହିଲା। ତ ଆଜ୍ଞା, ଏଇ କେତେ ବର୍ଷ ହେଲା ଆମେ ଦେଖୁଆଛେ ଦେଶିଆ ଭାଷାକେ କେତେ ଗବେଷଣା କରବା ଲୋକ ଆଛେ, ସେଟା ମାନକେ ଆମେ ନାଇଁ ଜାନୁ, ମାତ୍ର ଆମେ ଦେଶିଆ ଭାଷା ଥାନେ ମାର୍ ପେଟନୁ ନି କରି ଆଜି ପତିକ ଜିଇଁ ଆସୁଛେ, ଦେଶିଆ ସଂସ୍କୃତିକେ ମାନି ଆସୁଛେ। ଇ ସଂସ୍କୃତିକେ ଆମେ ଗବେଷଣା କରବାକେ ନାଇଁ ପଡ଼େ, ଯେନ୍ଟା ଆମେ ଅଙ୍ଗେ ନିଭାଇ ଆଛେ। ଆମେ ଉଆଁସ ମାନୁ ଆଛେ, ଦିଆଲି ମାନୁ ଆଛେ, ନୂଆଖାଇ ଆଛେ। ଏମିତି ଆମର ଦେଶିଆ ଭାଷାକେ କେତେଟା ଗବେଷକ ନାଇଁ କି ଉପଭାଷା ବୋଲିକରି କହିଲେନି। ତ ସତେ ଗୋଟେ ଦେଶିଆ ଭାଷା ଉପଭାଷା ହେ କି? ଯଦି ଆମର ଭାଷା ଥାନୁ ଦୁନିଆର ଭାଷାକେ ଶବ୍ଦ ମନ ଗଲା ଆଛେ, ଆମର ଭାଷା ଗୋଟେ ସୁନ୍ଦର ଭାଷା ହେ, ଗୋଟେ ପରିପୁଷ୍ଟ ଭାଷା ହେ, ତେବେ ଆମର ଭାଷା କେନ୍ତା କରି ଗୋଟେ ଉପଭାଷା ହେଇପାରସି, ତାର ଉପରେ କାଇଟା କହିବା ସିନେ? ଇଟା କାଁ କାଁ ହେଲା ବୋଇଲେ, ପାଠ ପଢ଼ବାର ଗୁଣା ଆମର ଦେଶିଆ ମାନଙ୍କର ଭିତରେ ସବୁ ଯାକ ଏବେ ଏବେ ପଢ଼ବେ ସବୁ ଯାକ, ଏବେ ଏବେ ଗାଁ ଗଣ୍ଡା ସ୍କୁଲ ହେଲା। ପାଠ ସାଠ ପଢ଼ିକିରି ଲୋକ ଖଣ୍ଡେ ବାହାର ସବୁ ଯାକ, ନହେଲେ ଆଗେ ତ ଟିପ୍ ଚିହ୍ନ ଭୋଟ ଛାପ ହେଲା କି ନାଇଁ? ଯେ ତେଣୁ ସବୁ ଯାକ ଭୋଟ ଗଲେ ତାହେଲେ ଆମର ସ୍କୁଲ ନାଇଁ ସେଟା। ଏଇ ଦେଶ, ଆମର ଦେଶ ଆମେ ମେଡ୍ରାସ ଏଜେନ୍ସିରେ ରହିଲୁ। ଓଡ଼ିଶା ନାଇଁ ହେଇଲା, କୋରାପୁଟ ଜିଲ୍ଲା ନାଇଁ ହେଇଲା, ବିଶାଖାପାଟଣା ଜିଲ୍ଲା ହେଲା। ସବୁ ତେଲେଙ୍ଗା ପଦ ଅଧେ ଆମର ଦେଶ ଇ ଗାଁ ଗଣ୍ଡା ଥାଇ ମିଶି ଯାଇଛେ ସବୁ ଯାକ। ଶଗଡ଼, ଆମର ଇ ଆରା ରେବା ଶଗଡ଼ ପୁଣି ଆମର ଦେଶେ ନାଇଁ ହେଲା। ଆଚ୍ଛା। ଢୁକା ଶଗଡ଼ ବୋଲତେ ଆମର ଶଗଡ଼କେ। ଇ ଆରା, ପଟି, ଇର୍ସୁ, ଅଙ୍କ ସବୁ ଯାକ ଯେତିକି ଆଜିକାଲି ବୋଲୁଛେ, ସବୁ ତେଲେଙ୍ଗା ପଦ ଯାକ ସବୁ ଯାକ। ଆମର ଶବ୍ଦ ନାଇଁ। ପାଠ ପଢ଼ଲେ ଯାଇକିରି ହେସି ସବୁ ଯାକ, ପିଲାମାନକେ ପାଠ ପଢ଼ାଇବାର ଅଛି ସବୁ ଯାକ। ତେବେ ଯାଇକିରି ଏଇ ଦେଶିଆ ଲୋକମାନେ ଚାଲାକ ହେବେ, ଆରି ଭଲ ସାଲ୍ ଯାଇକିରି ପଢ଼ବେ ସବୁ ଯାକ। ଦେଶିଆ ଆଲୁ ଭୁଇଁ ଡଲୁ ବୋଲିକିରି। ଏବେ ପୁଣି ଦେଶିଆ ଆଲୁ ଭୁଇଁ ଡଲୁ ବୋଲିଥିଲେ। ଗୋଟେ କାହାକେ ଗୋଟେ ଫୁଲ୍ ପ୍ୟାଣ୍ଟ ଦେଖବାର ଲୋକ କି ପ୍ୟାଣ୍ଟ ପିନ୍ଧବାର ଲୋକ କି ଫୁଲ୍ ସାର୍ଟ ଦେଖବାର ଲୋକ ଦେଖିଲେ ଡରି ଯାଇଥିଲେ ଦେଶିଆ। ଭୁଇଁ ମୁଣ୍ଡି ଯାଇଥିଲେ। କାଏଁ ଯେତେବେଳେ ଗୋଟେ ରଜାର ଅତ୍ୟାଚାର ହେଲା ଏ ଦେଶେ, ଭେଟିଆର ହେଲା, ଗଡ଼ଙ୍ଗ ହେଲା, ଏତି ରେଭିନ୍ୟୁ ଆର୍ ଫରେଷ୍ଟ ଦୁଇଟା ଡିପାର୍ଟମେଣ୍ଟ ଏକା ହେଲା, ବିଭାଗ ହେଲା, ଆର୍ କୋନଟା ନାଇଁ ହେଲା। ତାପରେ ପୋଲିସ ଆସଲା, ବ୍ରିଟିଶ ସରକାର ହେଲା ଉତାରେ। ପୋଲିସ ଆସଲା, ବ୍ରିଟିଶ ସରକାର ବସଲା ଉତାରେ, ଶାନ୍ତି ଶୃଙ୍ଖଳା ରକ୍ଷା କରିବା ପାଇଁ ବ୍ରିଟିଶ ସରକାର ଆନଲା। ତ ଆଜ୍ଞା ଯେନ୍ତା କହିଲେ, ସବୁ ଲୋକ ଆମେ ପାଠ ପଢ଼ି କରି ଶିକ୍ଷିତ ହେଲେ ଏକା ଯାଇ ଆମର ଭାଷାର ମୂଲକେ ବୁଝି ପାରବେ, ନାଇଁ ହେଲେ ସବୁ ଲୋକ ଉପଭାଷା ବୋଲି ଆମର ଭାଷାକେ ତଲିଆ ଭାଷା ବୋଲି ଦେଖାଇତେ ରହେବେ। ତେବେ, ହଁ। ଉପଭାଷା, ଓଡ଼ିଆ ଭାଷାକେ ପୁଣି ବଙ୍ଗାଳୀ ମାନେ ଉପଭାଷା ବୋଲି କହିତେ ଲାଗେ। ଏଇଟା ଓଡ଼ିଆ ଭାଷା ସ୍ୱତନ୍ତ୍ର ଭାଷା ନାଇଁ, ବଙ୍ଗଳାର ଉପଭାଷା ବୋଲିକିରି ଓଡ଼ିଆକେ ପୁଣି କହିତେ ଲାଗେ, ଯୋଉଟା କି ଏବେ ଶାସ୍ତ୍ରୀୟତା ମାନ୍ୟତା ପାଇଲା ଓଡ଼ିଆ ଭାଷା। ସେଟା ଲାଗି ସେତେ କହିଲେ ହଁ କାହିଁକି କହିବେ ଲୋକମାନେ ସବୁ। ମାତ୍ର ଆମର ଭାଷା ଉପଭାଷା ନାଇଁ, ଏଇଟା ଏକଦମ ମୂଳ ଖାଣ୍ଟି ଭାଷା। ଆମର ଭାଷା ଥାନୁ ଅନ୍ୟ ଥାନୁ, ଏଇଟା ପାଲି ଭାଷା, ଏକଦମ ପୁରୁଣା ଭାଷା। ଉଡ୍ର ଭାଷା, ଉଡ୍ର ଭାଷା ସବୁ ଯାକ, ଏଇଟା ଏକଦମ ପୁରୁଣା ଭାଷା। ଆମର ମିଶା ନାଇଁ କି ଗବା ନାଇଁ, ଖାଣ୍ଟି ନିରୁଆ ସବୁ ଯାକ। ଆମର ଫୁଲିମନ୍ଦ ପରା ଆମର ଭାଷା। ହଁ। ତ ଆମର ଭାଷା ସବୁ ଲୋକ ଦେଶିଆ କୁହା, ଦେଶିଆ ହୁଆ, ଇଟା ହଉଛି ଆମର ଆହ୍ୱାନ। ବସ୍ତର ଜିଲ୍ଲା ଥାନେ ଆମର ଦେଶିଆ ଭାଇ ଭଉଣୀ ମାନେ ଗଜବ ଲୋକ ଅଛି। ତ ବସ୍ତରର ଦେଶିଆ ମାନଙ୍କର ଲାଗି କାଣା କହିବ? ବସ୍ତର ଆର୍ ଇ ଯୋ ଜୟପୁର ରାଜ୍ୟ ଗୋଟେ କେ କରଲା, ଇତିହାସ ତ ନାକେ ମହାକାନ୍ତାର ବୋଲିକିରି ଲେଖା ହେଲା ତ ସବୁ ଯାକ। ବିକ୍ରମାଦିତ୍ୟ ଇଟା ଆକ୍ରମଣ କଲା ବେଳକେ ମହାକାନ୍ତାର ବୋଲିକିରି ହେଲା। ଆର୍ କେତେ କେତେ ଦେଶ, ଇତିହାସ ଥାନେ ବ୍ୟାଘ୍ର ଦେଶ ବୋଲିକିରି ଅଛି ସବୁ ଯାକ। ଇ ବସ୍ତର, ଇ ସବୁ ଯାକ, ଇ ଛତିଶଗଡ଼ ଫତିଶଗଡ଼ ସବୁ ଗୋଟେ କେ ଗାଏ। ବସ୍ତର ଆର୍ ଆମର ତ ଗୋଟେ ଗାଏ। ଇ ବସ୍ତର, ଇ କୋଟପାଡ଼, ସୁରଚୁଣ୍ଡା, ରାୟଗଡ଼, ଅମରକୋଟ। ଇ ଚାରିଟା ପ୍ରଗଣା ବସ୍ତର ରଜା ଥାନୁକା ଜୟପୁର ରଜା ହେଲା ସବୁ। ଦୟାଲ ସିଂ ବୋଲିକିରି ଗୋଟେ ବସ୍ତର ରଜା, ଇଟା ଯେ ତାକେ ଜୟପୁର ରଜା ଆଶ୍ରୟ ଦେଲା, ଆଶ୍ରୟ ଦେବା ଲାଗି ସେ ଯେତେବେଳେ ରଜା ହେଲା, ଇ ଚାରିଟା ପ୍ରଗଣା ଆମକେ ଲେଟେଇ ଦେଲା ସବୁ ଯାକ। ଆଚ୍ଛା। ଇଟା ବସ୍ତର ଜିଲ୍ଲା ପୁଣି, ଇ ବସ୍ତର ଇଟା ତ ଗୋଟେ ଭାଷା ସବୁ। ପେଙ୍ଗୁନଳୀ ବସ୍ତର ଥାନେ ଅଛେ, ନହେଲେ ଇ ଆମର ଭାଷା ଅଛେ। ଆର୍ କୋନତି ନାଇଁ। ନାଇଁ। ହଁ, ପେଙ୍ଗୁନଳୀ। ଗଣଛା ବୋଲି ଯେନ୍ଟା ଫୁଟାଇ। ଫୁଟାଇ। ସେ ପେଙ୍ଗୁନଳୀ ବସ୍ତର ଥାନେ ଅଛେ, ନହେଲେ ଆମର ଜିଲ୍ଲା ଥାନେ ଅଛେ, ଆର୍ କୋନତି ନାଇଁ। ହଁ। ତେବେ ଆମେ ଶାସନ କାଜେ ଦେଖବା କାଜେ ବଲେ ବସ୍ତର ଆରି କୋରାପୁଟ ଅଲଗା ଅଲଗା, ମାତ୍ର ଆମେ ଗୋଟେକ ମା, ଗୋଟେକ ପିଲା ଏକା। ଆମର ଭାଷା ଗୋଟେକ, ସଂସ୍କୃତି ଗୋଟେକ, ପରମ୍ପରା ଗୋଟେକ, ସବୁ କିଛି ଗୋଟେକ। ତେବେ ଆଜି ତ ବଢ଼ିଆ ଲାଗଲା ଆମର ଗୋପବନ୍ଧୁ ଆଜ୍ଞାଙ୍କ ସଙ୍ଗେ କଥା ହେଇକରି। ଆର୍ ଗୋଟେ ଅଧ୍ୟାୟ ଥାନେ ଆମେ ଆର୍ ଗୋଟେ ବଢ଼ିଆ ଲୋକକେ, ଆର୍ ଗୋଟେ ନୂଆ ବିଷୟକେ ନେଇକରି ଆନବୁ। ତ ହାଇ ପତନୁ ଆମର ବିଶ୍ୱନାଥ ମ୍ୟୁଜିକକେ ଦେଖତେ ରା, ସୁନତେ ରା, ଲାଇକ୍ କରା, ସବସ୍କ୍ରାଇବ୍ କରା ଆର୍ ସେୟାର କରା। ଧନ୍ୟବାଦ। ଜୁହାର। ଦେଶିଆ କୁଆ, ଦେଶିଆ।